ଯିବୁ ନ? ଆନେ ତୁମନେ ଥିତି ନ ନାଇଁ ହେଲେ। ସ୍ଲାଇଡ୍ ଖାଲି ଚଟନି ଟିକେ ଦେ ଆର୍ ପଲାବୁ। ତୋର ବୁଆ ଚଟନି ଦେମି ଗାଡ଼ୁସୁଆ। ତେତେଲ ବି ନେଇ। ମାମୁ ଗୋ। ଆମୁଲ ବି ନେଇ। ହେ, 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 କମଲା ବି ନେଇ। କାଣା ସେ? ଲେମ୍ବୁ ବି ନେଇ। କାଣା ଦେମି? ଟମାଟର ବି ନେଇ। ହେ, ହେ, ହିଟା। ହେ, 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 ହିଟା। ହେ, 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 ଡାଲନା ଆଚାର ଟିକେ ଦେ। ଡାଲନା ଆଚାର ନାଇଁ ନ ଗୋ ମାମୁ, ସବୁ ସରିଗଲା। ଇସ୍ ରେ, ମାଛି ବସି ଦେବେ ନ କାଁ? ଡାଲନା ଆଚାର ବେଲେ କାଏଁ ମୁନଗା ଆଚାର? ଆରେ ଗାଲ। ଟିକେ ଦେ, ଟିକେ ଦେ, ଟିକେ ଦେ ପୁତା। ଏ ମୁନଗା ଆଚାର ନାଇଁ ଖାଇବୁ ନା କେ, କୁଚି ହେସି ରେ ଗୋୟା ବୁସିଆ। ଅନ୍ଧାରେ ଖାଇଲେ କାନେ କୁଚି ହେବା? ଆନେ ବଇଠା ଜାଲି ଖାଇବୁ ହେ। ମହମବତୀ ଜଲେଇକରି କୁଟମି ଯେ। ଏ ନା ଗୋ ମାମୁ। ହେନ୍ତା ହେଲେ ନାଇଁ ଛାଡ଼ବ। କହିଦେ ମା। ଆନେ ନାଇଁ ଛାଡ଼ବ ବେଲେ ଫେର୍ କେନ୍ତା ହେବା? ସଲିଡ ନାଇଁ ଛାଡ଼ମି, ପକ୍କା ନାଇଁ ଛାଡ଼ମି, ଗ୍ୟାରେଣ୍ଟି ନାଇଁ ଛାଡ଼ମି, ବାଦା ନାଇଁ ଛାଡ଼ମି। ଆନେ ନାଇଁ ଛାଡ଼ଲେ କେନ୍ତା? ସଲିଡ ବୁତା। ସତେ ନାଇଁ। ତୋର ମା କାକିର ସବକର ମୁଡ ଖାଇମି। ଆନେ ନାଇଁ ଛାଡ଼ଲେ। ନାଇଁ ଛାଡ଼ମି। ବନେଇ କେ ଦେ। ହଁ। ସତେ କେ? କହିଦେ। ମାମୁ ଗୋ। ହଏ ଗୋ ମୋର ଅଟୋବାଲା, ଏ ଧୀରେ ଧୀରେ କରି ମା ତୋର ଗାଡ଼ି ଚଲା। କେନ୍ତା ହେଇଛେ ଯେ? ଏ ହାତକି ଖାତକି ହଉଛେ ମା, ଛାତି ଥରି ଯାଉଛେ। କାଁ ହେଇଛେ? ଏ ହାତକି ଖାତକି ହଉଛେ ମା, ଛାତି ଥରି ଯାଉଛେ। ର, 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 ର। ବୋଲି ନି ହଉଛେ ଲେଲା। ସତେ କେ? ହଏ ଗୋ ମୋର ଅଟୋବାଲା, ଏ ଧୀରେ ଧୀରେ କରି ମା ତୋର ଗାଡ଼ି ଚଲା। ମାମୁ ଗୋ। ଓ! କେନ୍ତା ହଉଛେ ଗୋ ତୋରଟା? ହିଲା, ହିଲା। ସତେ କେ? ହଏ ଗୋ ମୋର